መርሐባ ብኩም ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት፣ ምን እሊ እንዴ አትሌኮ እግለ ሰዓት ለአዳለ አክባር እግል እቀድምኩም ቱ። ከሰልፍ ለዐበይ ርእስ ለአክባር። ዲበ ወጠንየት እስብደልየት መርጃዕየት ሐሊበት ዐመልያት ዐጭም ወለት ገብእ ሀላ። ዲብ አቅሊም ቅብለት በሐር ቀያሕ ወራታት ምህሮ እግል ዐበይ ወዐረዮት ጌመማ። ዲብ መርከዝ ዓፍየት ገሉጅ ልትሀየብ ለጸንሐ ክደማት አትሓያስ ዲብ ለአመጽእ ገይስ ክም ሀለ ተሐበረ። ጅምሁርየት ኮንጎ ሸዕባ ሻፍገት ራድኢት ነብራ ልትጸበር ክም ሀለ ተሐበረ። ፖላንድ ሚዛንየት ዕስክርያታ ትወቀል ክም ህሌት ሸርሐ። ዓም ወጠንያይ እተይ አውስትራልያ ዲብ ለደህረት ደረጀቱ ክምሰል ከረ ተሐበረ። እት ተፋሲሉ እግል ንትዐዴ። ዲብ ወጠንየት እስብደልየት መርጃዕየት ሐሊበት እብ መዓወነት ኤሪትርዪን ሐከይም ወምን ጀርመን ለአመጸው አንፋር ሐሽም ሐከይም ኤርኪሜት ምን 28 ኦክቶበር እስክ 5 ኖቨምበር ዐመልያት ዐጭም ወነት ገብአ ሀላ። ዐመልየት ገብእ እግሎም ለህሌት ምን ኩለ ወጠን ለአመጸው 15 ለዕምሮም እጀኒት ወእግሩዝ ገብኦ እት ሀለው፣ ቀደም እለ እባ ገብአ እግሎም ፍሕስ መዋዒድ ለገብአ እግሎም ክምሰልቶም ምን እዳረት ለእስብደልየት ለትረከበት ሐብረ አፍሀመት። ሜዲካል ዳይሬክተር ወጠንየት እስብዳልየት ሐሊበት ዶክቶር ልኡል ባንቴይርጋ ወመስኡል እዳረት ወማልየት አሰይድ ደበሳይ ሐይሎም እግል ኤሪና እተ ሀበወ ሐብሬ፣ ገብእ ለህሌት ዐመልየት አተላላይ ናይላ ቀደም እለ ምን ኢጣልያ፣ ጀርመን ወስዌስራ ለአመጸው ሰብ መቅደረት ምስል ኤሪትሪን ሰብ መቅደረት እብ መትዓዋን ወድወ ለጸንሐው ፍገሪት ዐባይ ለቡ ዐመልያት ክምሰልቱ ሐበራ። ዲብ ቅስም ዐጭም ወአስራር አሳናይ ዐጭም ወእገር ወእደይ ዲብ ቅስም ነድ ሄኒ፣ አሳናይ ዲብ ነድ ለዳላ መትጫርማት ቀርበት ገብእ ክም ሀላ፣ ዶክተር ዮኤል አብርሃም ወዶክተር ፍናን ገብረሂወት ወደሐው። ለሐከይም ህግያሆም እብ አተላላይ ምና ሰብ ካርጅ ሰብ መቅደረት ልትረከብ ለሀላ ተጃርብ፣ ዲብላ መጽእ ለበርናምጅ እብ ተማሙ እብ ኤሪትሪን ክምሰል ገብእ እግል ውድየት እንዴ ትየመመው ሻቁ ክም ሀለው አሸረው። እሊ ክእነ ዲብ እንቱ፣ መብናእ ቅስም ዐመልያት ነድ እብ ሰደይት ሐሽም ሐከይም ኤርኪሜት ታምም አሳናይ ገብእ ዲቡ ዲብ ሀላ፣ ቅስም ዐመልያት ዐጭም ወአስራር ሄኒ እብ ሸሪከት ብናእ ሰገን አሳናይ ገብእ ዲቡ ሀላ። ፈሬዕ ተዕሊም አቅሊም ቅብለት በሐር ቀያሕ እተ ሐልፈያ ሐምስ ሰነት ለሰርገላ ወራታት በርናምጅ ምህሮ እግል ዐበይ ጌመማ። ተፋሲሉ ምን መንሱር ዑስማን። ፈሬዕ ተዕሊም አቅሊም ቅብለት በሐር ቀያሕ፣ እት ለሐልፈ ሐምስ ሰነት ለትሰርገላ ወራታት በርናምጅ ምህሮ እግል ዐባይ፣ ዐረዮት፣ ምህሮ ዶል አምሱይ ወከደማት መክተባት መጅተማዕ እንዴ ጌመማ፣ ዲብ ስታት ሽቅል ናይ ሰነት 2025 እስክ ሰነት 2032 ለሀድገ እጅትማዕ፣ እት ዮም 23 ኦክቶበር ወደ። ዲብ ውዛረት ተዕሊም ሙዲር ዓም ቅስም ምህሮ እግል ዐባይ ወሚድያ አሰይድ ገብረዝጊ ድማም እት ለአስመዐያ ከሊመት፣ ዲብለ አቅሊም ለትሰጀላ መትቀዳም እብ መጆብ ለኢናስብ ወጂኦግራፍያይ መካሪት ዲብ ልትርኤ ቀሊል ክም ኢኮን እንዴ ሐበረ፣ ለትሸቀ ወራታት እንዴ ጌመማ እግለ ተረዶቱ ክድመት ምህም ክምቱ ወደሐ። መስኡል ፈሬዕ ተዕሊም ዲብለ አቅሊም መምህር ረሺድ መሐመድ ዑስማን እብ ጀሀቱ፣ ዲብ በርናምጅ ዐረዮት ወአብደዮት ቅዌት ለለአትናይት ወራት ክም ትሸቀ እንዴ ወደሐ፣ ዲብ ለኢናስብ ድዋራት ለህለው መዋጥኒን አብካት ምህሮ ለረክቦ እቡ መጃል እግል አጥፍሖት ጅህድ ሕበር ክም ለአትሐዘ አፍሀማ። ዲብለ መናሰበት ለትቀደመ ተቅሪር፣ ቅዌት እግል አብደዮት ዲብ 66 እዳረት ዳሕየት ወ146 ድጌ በርናምጅ ምህሮ እግል ዐባይ ክም ገብእ፣ እስክ እላ ዝያድ 10,000 መዋጥን እግል ልክተቦ ወለቅርኦ ክም ቀድረው፣ ደጉስ እግል ኢልሳድፍ ህዬ ዲብ ምዴርያት ናቅፋ፣ አፍዐበት ወሸዕብ መክተባት መጅተማዕ ክም ትፈተሐ ወደሐ። እምበል እሊ፣ እብ ለትፈናተ አስባብ፣ ዲብለ ምህሮ እግል ለአንብቶ ዲቡ ለወጅብ ዕምሮም በክት ምህሮ ለሐልፈ ምኖም አጀኒት፣ እብ በርናምጅ ዐረዮት እት ቀበት ሰለስ ሰነት ናይ እብትዳእየት ድሩሶም እንዴ አትመመው፣ ዲብ ምግባይት ደረጀት ክም ለሐልፎ ክም ገብእ፣ እት ለሐልፈ ሐምስ ሰነት ህዬ ዝያድ 5000 ጅና መትነፈዕት ክም ገብአው ሸርሐ። መስኡል ፈርዕ ስታቲባት ወምህሮ መንሀጅ ምህሮ እግል ዐባይ አሰይድ ትካቦ አይሙት እብ ጀሀቱ፣ እብ ክሱስ በራምጅ ምህሮ እግል ዐባይ ወዐረዮት እብ መጆብ አህዳፍ ተዕሊም ዳይም ተጠውር ናይ ሰነት 2030፣ ደረጃት ቅዌት እብ መጆብ መቃይስ እድንያ፣ ዲብ በራምጅ ምህሮ እግል ዐባይ ሳድፍ ለጸንሐ መሓግዝ ወመጋብሃት እግል ሸነኮት ለትነሰአ ምስዳራት ክምሰልሁማ፣ ደጉስ አብደዮት ቅዌት እግል ሸነኮት ለገብእ ጅህድ ለከስስ ተውዴሕ እብ ተፍሲር ቀደመ። መሻርከት ህዬ፣ በራምጅ አብደዮት ቅዌት እግል አተረዶት አትፋዘዖት ትሩድ እግል ልግባእ፣ አትባጽሖት በርናምጅ ዐረዮት እግል አከዶት እብ ሕበር እግል ልትከደም፣ ክምሰልሁመ ካፍየት መቅደረት መደርሲን ወአክትበት እግል ልትዳሌ ለልብል ወአረእ ብዕድ ቀደመው። ዲብ ደንጎባ፣ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ መናበረት ስብክ ሳግም ወኢመትከምካም ደገጊት፣ እግል በራምጅ አብደዮት ቅዌት ወዐረዮት ለዐንቅፉ ሰበት ህላ፣ ሐል አሳሲ እግል ልምጸእ ሽቁል ትሩድ ክም ለአትሐዜ አፍሀመት። ዓፍየት እግል አትሓያስ ገብእ ለጸንሐ ጅሁዳት ክደማት ለህይብ ለዐለ መርከዝ ዓፍየት ዲብ እስብዳልየት ምጅተማዕ ሰበት ዐባ፣ ልትህየብ ለጸንሐ ክደማት እብ ጅንስ አትሓያስ ክምሰል አምጽአ ሰብ ምህነት ዓፍየት ሐበረው። መስኡል ክደማት ዓፍየት ናይላ ምዴርየት ነርስ ጊላይ ሙሳ እዝጊ፣ እብ ዓመት ስዕ መአሰሳት ዓፍየት ወሐምስ ውሱክ ንቃጥ ክም ሀላ እንደ ሐበረ፣ እሊ ምስላ እብ ጅንስ ወብዝሒ ሰብ ምህነት ለገብአት ፊራሮ እንደ ትወሰከ ዲቡ፣ ዲብላ ልትህየብ ለዐለ ክደማት ዓፍየት ተጠውር ክምሰል አምጽአ ሐበረ። መጥመጦር እሊ ፈዛዐት ምጅተማዕመ ሰበት ወቀላ፣ መታብዐት ቀደም ሕርስ 86 ምእተይት፣ ዐደድ ዲብ መአሰሳት ዓፍየት ለልትፈረጀ እማት ሄኒ 65 ምእተይት ክምሰል በጽሐ እንደ አሸረ፣ ዶር ወካይል ሐካይም ዓፍየት ዐዶታት ሐመዳ። ምዲር እስብዳልየት ገሉጅ ዶክቶር መርሃዊ ክፍሎም እብ ጀህቱ፣ ምስል ዐቦት ለመአሰሳት ዓፍየት ለልትመጣወር ውሱክ ክደማት ክምሰል ዳላ እንደ ሐበረ፣ ዲብ መደት ቅሩብ ክደማት ዐመልየት ዐመሲ ወብዕድ እግል ለአስተብደ ክምቱ ሐበረ። ዶክተር መርሃዊ እት ደንጎባ፣ እስክ እላ ሐል ለኢረክባ ብንየት ተሕትየት ወጭብ ቅረፍ ሕስር እግል ልትሀየቦ ሄኒ ተሐሰባ። መርከዝ ዓፍየት ገሉጅ ዲብ 2021 ዲብ እስብዳልየት ምጅተማዕ ቱ ለዐባ። ሰዋጌን ዐረብያት ዲብ ገበይ ጽብጠት ወመራዐየት መትአመሪ ሰቡረት መንኪነቶም መሓፈዘት ውቅል እግል ልውደው ዲብ ውዛረት መዋሰላት ወእትሳላት መስኡል ቀድያ ሰቡረት አሰይድ ሀብቶም ተስፋ ምክኤል ሊከ ቀደመ። እግል ኤሪና ተሀበየ ሐብረ አሰይድ ሀብቶም፣ እግል ዐረብያት ለልትሀየብ ናይ መትአመሪ ሰቡረት እት ክል ሰነት ለልትቀየር ክምሰል ኢኮን እንደ ሐበረ፣ ለእብ ሰበብ ህማለ ለተሌ ከራብ ልግበእ ወበዳ እግል ልትከረዕ ሰዋጌን ዐረብያት እብ ፈዛዐት እግል ልትሐረኮ ሄኒ ተሐሰበ። ኢናይካ መትአመሪ ሰቡረት ሰቂል እብ ጀሪመት ክቡድ ለልትርኤ ክምቱ፣ መትአመሪ ሰቡረት ለበደ ምኑ ሄኒ ክም በዴት ምኑ ኢሐበረ ምን ገብእ፣ እሊ ዲባ ለኢልትፈንተ እብ ቃኑን መስኡልየት ክምሰል ራፌዕ ወቅራመት ትርድት ክምሰል ገብእ ዲቡ እንደ ሐበረው፣ ኩሎም ሰዋጌን ዐረብየት ለትትሀየቦም መትአመሪ ታርገት ማንኪነት እብ መስኡልየት እግል ልትናፍዑ እበ አትፋቀዳ። ዲብ ደንጎባ አሰይድ ሀብቶም እብ ደረጀት ወጠን ለዳለ ለትፈናተ ቅያስ ወሕበር ለቡ ሐዲስ መትአመሪ ታርገት፣ እግል መካይን ወዐጀላት መቶር ሰበት ሀላ፣ ከርበት ምንዬ አው በዴት ምንዬ ለልብል በዐል ዐረብየት ዲብለ መአሰሰት እንደ ቀርበ ወእብ ገበይ ተእኪደት እንደ አፍሀመ ክደማት እግል ልርከብ ክምሰል ቀድር አፍሀመ። ዲብ ምዴርየት ናቅፋ እብ ወክድ ወክድ እብ ደረሰ ሸቃለ ሕኩመት ወዴሽ ልሰርገል ለሀላ በርናምጃት ፊራሮ ገማል ለልትሐመድ ፍገሪት ልትረከብ ምኑ ክም ሀለ ሸረሐ። መስኡል ርዝቅ ዕጨይ ወሐይዋናት ከደን ዲብላ ምዴርየት አሰይድ ተስፋለም ዘውዴ እግል ኤሪና ተሀበያ ሐብሬ፣ ዲብ እዳራት ደዋይሕ ባቅላ ማሬት፣ ሕዝአት ፊዴልፔ፣ ክምሰሉመ ዲብ መዳርስ፣ አብያት ሰከን ወአካናት ዕባዳት ለሸተለ ዕጨይ፣ ዲብ ሓለት ሰኔት ክም ሀላ አፍሀመ። ፈዛዐት ምጅተማዕ ዲብ አህምየት ዕጨይ ዲብ ልትወቀል ሰበት መጽአ ለሸተለ ዕጨይ ዲብ ራዐዮት ወዕቅበት ለለአትነይት ወራታት ልሸቀ ክም ሀላመ ሐበረ። ስካን እብ ጀህቶም ዲባ ሐልፈያ ሰኖታት ለወድዎ ለጸንሐ ወራታት ሸትል ፍገሪቱ እግል ልፎሞ ክምሰል ቀድረው ወርሖም እግሉ እግል ልራቅቦ ክምሰልቱ ሐቆለ ወድሐው፣ እስክ ለልኢሸተለ ድዋራት እግል ሸቲል ወልትዐመር ለሀላ ራዐዮት ዱሉያም ክምሰልቶም አከደው። ርኢስ መሕበር ወጠን ሸባባት ወደረሰ ኤሪትርያ አሰይድ ሳልሕ አሕመድዲን፣ ብንየት ወጠን፣ ብንየት ብቁዕ መዋጥን እባ ሽቁል ሕበር እባ ልብል ስሚናር ዲብ መዲነት ባጼዕ ወዳ። ዲብላ ዲብ ዮም 21 ኦክቶበር ለወደዩ ስሚናር አሰይድ ሳልሕ፣ ልእከት ወሀዳፍ መሕበር ዲብ ሲያሰት፣ ተንዚም፣ ዓፍየት፣ ዓዳት፣ መሕበራይ ለለአደርስ ወበርናምጃት ርያደት፣ ተእሂል እግል ተንዚም አትዐንደቆት ምህነት እግል ሸባባት ክምሰሉመ ዶር መሕበር ዲብ አፍገሮት መአሰሳት ተዕሊም ወዓፍየት ወብዕድ ለረከዘ ተውዴሕ ርሒብ ቀደመ። መድረሰት በዐል ርእየት ወምህነት እምር ለተዐንደቀ ብቁዕ ወጠንያይ ሻብ ለፈረ ዲበ መአሰሰት ክምሰልተ ለአሸረ አሰይድ ሳልሕ፣ ሙደርሲን ሸባባት ዲብ አተጅሆት ለወድዎ ወራታት ዲብ ስቡል መስኡልየት ለለራፌዕ ወናይ ሲያሰት ፈዛዐቱ ለትወቅል ጂል እግል ብንየት እብ መሕበር ወጠን ሸባባት ወደረሰ ኤሪትርያ ለገብአ ጅህድ ፍገሪት ክምሰልቡ ሐበረ። መስኡል መሕበር ወጠን ሸባባት ወደረሰ ኤሪትርያ አሰይድ ሳልሕ አሕመድዲን ዲብ ደንጎባ፣ መዓወነት መሕበር እብ ኩሉ ጀዋንቡ ምስል ውዛረት ተዕሊም እግል አተረዶት ጅህድ ሕበር እግል ልግባእ ክምሰልቡ ሐቆለ ሐበረ። ብዕዳት መአሰሳትመ እሊ ለሸብህ ምስደራት እግል ልንሰእ አፋና። መሽተረከት እት ደንጎባ፣ መቅደረት ምህነት ሸባባት ለወቅል ተእሂላት እግል ልትነዘም፣ ተጃርብ ሕድ እግል መትባዳር፣ ርቱብ እጅትማዓት እግል ልግባእ፣ ጀውለት እስክ ናይ ዐማር ወታሪካይ አካናት እግል ልትከደም ዲቡ፣ ፈዛዐት ሸባባት ለወቅል ክትበት ትሉሉይ እግል ለህለ እግሉ፣ ክምሰሉመ ወራታት ዓዳት እግል ልትወዘዕ ለልብል አራእ ወፊናታት ቀደመው። ፈሬዕ ውዛረት ሲያሐት አቅሊም ዐንሰበ ምስል ፈሬዕ ውዛረት ተዕሊም እብ መትዓዋን እግል መደት ሖል እብ ህግየ ዐረብ ለአድረሰዮም 30 ነፈር ወመሽተርከት ጀሃት ዲብ ዮም 26 ኦክቶበር ደሐረው። ለተእሂል ዲብ ህግየ ለዐለ እግሎም ፊሔ ወፈህም ወመቅደረት እንዴ ዐበው ሽቁል ሰኒ እግል ልሽቀው ወተጃርብ እግል ልትባደሎ ለአመማቱ። ሙዲር ዓም ቅስም ሲያሐት አቅሊም ዐንሰበ አሰይድ ሳልም ዐሊ ሳልም ለድሩስ አተላላይ ናይላ መቅደረት አንፋሩ እብ ኩሉ ጀዋንቡ እግል ወቀሎት ገብእ ለጸንሐ ወራታት ክምሰልቱ ሐቆለ ሐበረ። ቀደም እላመ እብ ህግየ እሻረት ለአፍረዮም አንፋር ክምሰል ደሐረው ወእግል ለአተላለ ክምሰልቱ ወደሐ። ወኪላ ደረሰ እብ ተረቱ ምና ሖል እብ ግዲደ ለረክቦ ደርስ ዲብ ቅራአት፣ ክታበት፣ መትሃጋይ ወመትፋሃም ለሔሰት መቅደረት ራክባም ክም ሀለው እንዴ ሐበረ፣ እግል ዝያድ ዐቦት እብ ሕስር እግል ልሽቀው እቦም ክምሰልቱ አከደ። መስኡል ፈሬዕ ተዕሊም ምደርስ ክፍለ ዐንደሚካኤል እብ ጀህቱ፣ ናይ ህግየ ቅድረትከ ዐበዮት አሳስያይ ወምህም ሰበት ቱ፣ ውዛረት ተዕሊም እብ ሕስር ከድም ዲቡ ክም ህሌት እንዴ ሐበረ፣ ለእብ ፈሬዕ ሲያሐት ለትነዘመት መባደረት ብዕዳት ጀሃት እግል ልታበዐ ሀዬ ነትሐሰበ። ዲብለ መናሰበት ደረሰ ለተአምር መቅደረት ለለርኤ ዕፌ ቀደመ። ዲብ ምዴርየት መንደፈራ እብ ለትፈናተ ጅንስ ምህነት ለደርሰው 89 አዋልድ አንሳት ለልትረከቦ ዲቦም 176 ሸባባት ደሐረው። ለእግል መደት ሰለስ ወሬሕ እብ ፍዕል ወነዘር ለተሀየበ ተእሂል መዲድ ክጡጥ ከህረበት ወቲድ ጣቀት ጸሓይ፣ ክምሰሉመ እስትዳእየት ቴክኖሎጂ ኮምፒተር፣ ጣወሮት መትሐራክ ስወር፣ ጀላል ጭገር ወአትጋረሞት ክምሰሉመ ወቲድ ተለፉን ወተለፍዝዮን ክምሰልቱ ልትአመር። ዲብላ ዝያረትለ መድሐራት ከሊመት ለአስመዐ መስኡል መሕበር ወጠን ሸባባት ወደረሰ ኤሪትርያ ዲበ ምዴርየት ሻብ ሰላም መሐመድ፣ ለበርናምጅ ክፋል ወአተላላይ ናይላ ቅድሮታት ሸባባት እግል ጣወሮት ልሰርገል ለሀላ በርናምጃት ክምሰልቱ ወደሐ። መስኡል መሕበር ወጠን ሸባባት ወደረሰ ኤሪትርያ አቅሊም ግብለት አሰይድ ግርማይ ገብሩ እብ ጀህቱ፣ መሕበር ወጠን ሸባባት ወደረሰ ኤሪትርያ አስክ ለድዋራት ረዪም ተእሂላት ለህይብ ክም ሀላ፣ ክም ፍገሪት ናይ እሊ ሄኒ ብዝሓም ዲብ ድዋራት ረዪም ለህለው ሸባባት ለረኩቡ አብካት እንዴ ትናፈዐው ዲብ ቀየሮት ሐያቶም ወድዋሮም ፍገሪት ወዱ ክም ሀለው ሐበረ። ሐቆለ መትዐደይት አክባር ካርጅ። ዲብ ጅምሁርየት ኮንጎ፣ እብ ሰበብ መሻክል አምን እብ ውሕዱ 22 ምእተይት በህለት ዝያድ 25 ሚልዮን ምን ሸዐብላ ድዋራት መትጸበራይ ሻፍገት ረድኤት ነብረ ጋብእ ክም ሀላ መነዘመት መጅልስ ቅራን ሐበረት። ለበዝሐው ምና መዋጥኒን መሻዕትረት ክምሰልቶም ለሐበረት ለመነዘመት ሻፍገት ሰደይት ኢረክበው ምን ገብእ ኢመስኩበት ሸዐብ እግል ተአተላሌ ክምሰል ቀድር ሐዘረት። ዲብላ ደውለት እተላ ሰነት ጎነ ሌጣ እብ ሰበብ ሕሩባት ሐድ ኦሮ ሚልዮን ነፈር ክምሰል ሸዕተረው ለልሐብር ተቃሪር፣ እብ ጌማም ኦሮት ምን ስስ ነፈር ዲብ ሳፍራ ስዱ ለሐልፋ ክምሰል ነብር አፍሀመው። ቅብለታይ ክፋል ጅምሁርየት ኮንጎ እባ ኢመስኩበት አምን ዝያድለ ድዋራት ብዕድ ብቆ ጃርየት ዲቡ ክምሰል ህሌት ናይ ቅሩብ መተቅብለት ለሐብሮ። እለ ሓለት እላ ዲባ ተለ ሰኖታት ዝያድ እግል ትትኬለም ክምሰል ቀድር፣ ሓለትለ ደውለት ምን ቅሩብ ለደሉ ጀሃት ለሐብሮ። ሐቆ መትአንባት ሐርብ ዩክሬን ምስል ሩስያ ዲብ መትሐዋራር ለህሌት ፖላንድ፣ እግለ ትመጽእ ሰነት ለገብእ ዝያድ 47 ቢልዮን ዶላር እግል ደፌዕ ሜዛንየት አፍገረት። ለሐድ 5 ምእተይት ምን እተይላ ደውለት ለጸበጥ ግሩሽ እንዴ ቀደመት፣ እግላ መጃል ምነ አፍገረቶ ሜዛንየት ለዐበ ክምሰልቱ ተቃሪር ለሐብሮ። ለዐበ ክፋል ናይለ ሜዛንየት ዲብ ዝቤ ጥውር አስልሐት ወጥያራት ሐርብ ክምሰል ልውዕል ሰብ ማዝ ድፋዕ ፖላንድ ሐበረው። ሜዛንየት ድፋዕ ፖላንድ ዲብ 2023 ዝያድ 34 ቢልዮን ዶላር፣ ዲብላ ሰነት ጎነ ሄነ ሐድ 4 ቢልዮን ዶላር ክምሰል ዐለ ተቃሪር ለሐብሮ። ዝያደት ዕስክርየት ሜዛንየት ፖላንድ ዲብ ምፍጋር ጸሓይ አውሮፓ ክልቅት ለህሌት ኢመስኩበት አምን ወዕስክርየት ለአተላልዮ ክምሰልቱ ለትሐበራቱ። ዕዱ ኔቶ ላተ ፖላንድ ዲብላ ምስል ሩስያ ለልትሓደድ ድዋራት ውሱክ ዕስክርያይ ጽዋር እግል ተአትፈርር ሐቆለ ሐበረት፣ ሩስያ ተጠውራት ናይላ ሐረከት እብ ሕስር ውቁል ታብዖ ክምሰል ህሌት ተቃሪር ለአፍህሞ። ኔቶ ዲብ ሩስያ ድቁባት ጭቁጣት እግል ልክለቅ፣ ግዋሬሃ ላተ ዔዕዱ ዲብ አትአንደቆት ክምሰል ጸንሐ ልትሐበር። ዓም ወጠን እተይ አውስትራልያ ዲብ ቀበት 30 ሰነት ዲብ ለደህረት ደረጀቱ ክምሰል ከረ ተቃሪር ሐበረው። እብ አሳስላ ተቅሪር ዓም ወጠንያይ እተይ ለደውለት ዲብ 2023 2024 እብ 1.5 ምእተይት ክምሰል ሀጎገ እሙር ሀላ። ሕኩመት አውስትራልያ ዲብ ሰነት 1992 ዲባ ደውለተ ለጀረ ሀጎጋይ እግል ኢልትደገም እንዴ ፈረት ለለአትሐዜ ምስዳራት እቅትሳድ ክምሰል ነስአት ሐበረት። ዓም ወጠንያይ እተይ አውስትራልያ 2023 2024 ናይ ሐድ 3 ምእተይት ዐቦት እስጁል ክምሰል ዐላ ለልትሐበር ቱ። መትሐምራግ ሓለት ጀው፣ መሻክል ተጃረት፣ ኢመስኩበት አምን አግደ አስባብ ሀጎጋይ እቅትሳድ እዲነ ጋብእ ክምሰል ሀላ ሰብ መቅደረት ለመጃል ለሐብሮ። አክባር እንዴ አትመምኮ ቀደም እሳረሕ ምንኩም፣ እግደ ርእስ አክባር እብ ድግማን። ዲብ ወጠንየት እስፕዳልየት መርጀዕየት ሐሊበት ዐመልየት ዐጭም ወነድ ገብአ ሀላ። ዲብ አቅሊም ቅብለት በሐር ቀያሕ ወራታት ምህሮ እግል ዐበዩ ወዐረዮት ጌመማ። ዲብ መርከዝ ዓፍየት ገሉጅ ልትሀየብ ለጸንሐ ክደማት አትሓያስ ክምሰል አምጸአ ተሐበራ። ሸዐብ ጅምሁርየት ኮንጎ ሻፍገት ራድኢት ነብረ ልትጸበር ክም ሀለ ተሐበራ። ፖላንድ ሜዛንየት ዕስክርየታ ትወቅል ክምሰል ህሌት ተአመራ። ዓም ወጠንያይ እተይ አውስትራልያ ዲብለ ደህረት ደረጀቱ ክምሰል ከረ ተሐበራ። ናይ ዮም ምሴት አክባር ትግረይት እትለ ታምም ሀላ። ምስል አተሌ በርናምጃት ተለቪዝዮን ኤርትርያ ምሴት ኬር።